မင်္ဂလာပါခင်ဗျာရဲသက်ခြင်းတွေကကြိုဆိုပါတယ်ကြည့်ရှုနားသိနေကြတဲ့ပြည်သက်ကြီးအားလုံးကျမ်းမာပျော်ရွှင်ပြီးဘေးဥပအနေအတွက်ဆွဲကကင်းဝေးလွတ်မြောက်နိုင်ကြပါစေလို့ဆုမွန်ကောင်းတောင်းလိုက်ပါတယ်ဒီကပြည်သက်ကြီးကိုပြောပြပေးမှာကယောက်ျားအမှန်ဆိုတဲ့ဇာတ်ကြောင်းလေးပဲဖြစ်ပါတယ်ဒီသားသူဆရာကြီးဘီမိုးနင်းကိုလည်းဒီသားစွာဖြင့်ဂါရဝပြု credit ပေးပါတယ်ခင်ဗျာဒီဇာတ်ကြောင်းလေးကိုမပြောခင်မှာပြင်ဆက်ချင်တဲ့ကို subscribe လုပ်ထားပေးပါလို့မေတ္တာရက်ခံအပ်ပါတယ်ဒီဇာတ်ကြောင်းလေးအစားကတော့ပါထွန်းဟာကြံရမရဖြစ်လို့နေပါတယ်။စင်နိုင်ကန့်ချိန်ဖို့လာလည်းမရှိလမ်းမှာမဲမောင်ပြီးတော့နေတယ်။မော်တော်ကားဟာဘလို့မှလှုပ်လို့မရချော့လို့လည်းမသွားကြမ်းလို့လည်းမလှုပ်အတင်းဆွဲလှုပ်ရနေရလေတော့တယ်။တခြားမော်တော်ကားအသွာအလာတွေကိုမျောနေပြီမဲ့လည်းရက်ရံခေါ်လို့မရတုံရဲသွားတဲ့ဘတ်စကားကြီးတစ်စီးမှတစ်ပါးတခြားဘယ်ကားမှပေါ်မလာပါဘူး။အင်းစိန်နဲ့မော်ဘီစကြားမှာလမ်းမှာဆွဲလှုပ်နေရတဲ့ကားပေါ်မှာအရာတော့မလို့ဖြစ်ပြီးတော့နေပါတယ်။နောက်ဆုံးစိတ်ကိုလုံးလုံးကြီးလျှော့ပြီးအနီးနားကိုကြည့်လိုက်တော့မင်းမောင်နေတဲ့ခြံတကုတ်အတွင်းကမီးအောင်ကလေးကိုမြင်ရတဲ့အတွက်ကြောင့်ဘာထွန်းဝင်၍သွားလိုက်မိတယ်။တင်းငယ်တဲ့အင်္ဂလိပ်အနီးကိုရောက်တဲ့အခါခွေးကြီးသမ်းမှခမားအဲ့ဒီလိုဘာထွန်းအော်လိုက်တဲ့အခါမှာအိမ်အောင်ထက်ကလက်ဆွဲမီးရင်ကိုကင်ပြီးတော့ဒါလေခွေးတော့မရှိပါဘူး။အဲ့ဒီလိုပြောပြီးတော့ထွက်လာသူဟာဆွဲမီးအိမ်ကိုမြှောက်ပြီးတော့ဘာထွန်းကိုကြည့်လေတယ်။ဆွေမိအိမ်မိအောင်မှာအလွန်လှတဲ့မျက်နှာလေးကိုဘာထွန်းမြင်ရရင်ဘာထွန်းရဲ့ရင်ထဲမှာဘာလို့လို့ဖြစ်သွားလိမ့်တယ်။ဘာထွန်းကအာအသင့်ပြီးမင်းနီမွေးနဲ့ရက်ခါပြည်ဘက်ကကားနဲ့လာတာအခုကားပြက်နေတာနဲ့ဝင်လာခဲ့တာပဲဘယ်နဲ့လောက်ရမယ်မသိဘူးဒီနားမှာလည်းဒီအိမ်တစ်ခုပဲတွေ့တာရှင်းကားဘယ်မှာထားခဲ့လဲတယောက်ထဲလားတယောက်ထဲပါပဲဒီညတော့ခွာကြနေတာပဲမိမိပြေဟာတစ်စက္ကန့်လောက်စိုင်းပြီးတော့ဒီလိုဖြစ်ဘယ်နဲ့လုပ်မလဲမကြင်တတ်အောင်ရှိတာပဲဒီညဒီမှာတဲကိုရရင်ကျေးဇူးအင်မတန်တင်ပြီးမှာပဲမိမိပြုဟာတဖန်စဉ်းစားပြီးဒီလိုဖြစ်ကျမကိုရင်ဟိုကျမယောက်ျားကိုသွားပြီးမေးလိုက်အောင်မယ်အဲ့လိုပြောပြီးအိမ်မော်ကိုတက်ပြီးတော့သွားပါတော့တယ်အင်္ဂလိပ်ဟာလူတရားသာမြင့်တဲ့ဇလီသက်အိမ်မက်ကလေးနဲ့တူပါနဲ့အတန်ကြာတော့ဆင်းလာပြီးကျမကိုရင်ဟိုယောက်ျားကလေတဲခုနိုင်ပါတယ်လို့ပြောတယ်ဒါနဲ့ရှင်ကားဘယ်နဲ့လုပ်မလဲကားကတော့အစင်ကားလေးပါပဲတူးယွင်ရပါတယ်ဘယ်မှာလဲအဲ့ဒီလိုပြောပြီးမိမိပြူဟာထွက်ပြီးတော့လာပါတယ်ဘာထွန်းဟာမိမိပြူရဲ့ဖော်ပြပုံကိုမြင်တဲ့အတွက်ကြောင့်အားတက်သွားပြီးသူ့ရဲ့လက်ကမင်းကိုတောင်းယူကာကားရှိရကိုသွားလေတော့မိမိပြူဟာလိုက်၍သွားတယ်ဘာထွန်းကအာနာကြောင့်မိမိဒုက္ခလာ၍ပေးကြောင်ပြောပါလေတော့တယ်မိမိပြူကကိစ္စမရှိပါဘူးကျမယောက်ျားကလူမမထွက်ကြပါရကိုင်းနေလို့မထနိုင်ဘူးလူမုံရင်သူလာပြီးကူညီပါရဲ့အဲ့ဒီလိုပြောပါတယ်မကြမီဘာထွန်းဟာကားကိုတွန်းပြီးတော့လာပါတယ်မိမိပြူကလမ်းပြပေးတယ်အိမ်ကိုရောက်တဲ့အခါရှင်ဆက်တော့ပြီဗလားရန်ကုန်ရောက်မှစားမယ်လို့အောက်မေ့ပြီးဘာမှမယူလာခဲ့မိဘူးဒီလိုပြင်အခက်စင်မဲအစ်စင်များလာမယ်ဆိုလို့ချစ်ပြုတ်ထားတယ်လာလဲမလာကြဘူးထိုင်ပါအဲ့ဒီလိုပြောပြီးတော့ကိုပြစ်ကိုပြလေတယ်မိအိမ်ကိုကိုပြစ်ပေါ်မှာထားခဲ့ပြီးမိမိပြူဟာပေါ်ပါလင်မြန်တဲ့သမင်မာလေးပမာလုံးပြေသောငရမ်းကိုကလေးနဲ့အိမ်မော်ကိုတက်သွားလေနဲ့မကြမီကုပြစ်ပေါ်မှာစားစရာတွေပြင်ပြီးဖြစ်လေတယ်ဘာထွန်းကချက်ပြုတ်ထားတဲ့ဆိုတဲ့အစားအစာတို့ကိုမြင်တဲ့အခါအံ့ဩတွေးတော၍နေပါတယ်မိမိပြူဟာအသက်20ကျော်ခန့်ရှိပြီးတော့တောသူမနဲ့မတူလွန်စွာတာနာတီမှာတာလွန်အံ့ဩပွဲဖြစ်ပြနေပါတယ်အစားအစာတွေဟာပေါင်ပေါင်းနဲ့ဘူးထဲမှထွက်သောအသားဝဲဥချောင်းငါးတစ်တာစော်ပလင်းဇွန်ခင်စသည်များဖြစ်ကြလေတယ်ဘာထွန်းကမင်းမြန်းချင်းမပြုတ်ပဲမိမိပြုတ်ကိုကျေးဇူးတင်သောအမူအရာနဲ့မကြမကြကြည်ရင်စားတော့နေလေတယ်မိမိပြုတ်ဟာအပားမထိုင်လျက်စားပါအာမနာပါနဲ့စားရတော့တာဟာချစ်စရာမဟုတ်ပါဘူးမချစ်တတ်ပါဘူးကျုပ်ကစားပြီးဆိုရင်အင်မတန်ပါဇက်တရမ်းနေအစာကောင်းကြိုက်တတ်တာနဲ့အခုစားရတဲ့အစာကိုကြည်ရင်အပြိုရှာကညာတွေ့ဆိုတာကြားနေတာပဲဒါနဲ့မဟုတ်ရင်ရဲ့ယောက်ျားမမာနေတာဘယ်လောက်ကြပါလဲနာမည်ကဘသူပါလဲအဲ့လိုမေးလိုက်မိတယ်ကိုပါစောလို့ခေါ်ပါတယ်လဲတာကအဟမ်း၃လလောက်ရှိပါပြီဒါနဲ့ထမင်းတော့မရှိဘူးတင်းနေမှမလားဟင်းကျွေးသားကျမအစင်းသိမ့်ပြင်ထားတယ်ထမင်းတော့သူတို့လာမှချစ်တယ်လဲချစ်မယ်စိတ်ကူးပြီးတင်းနေပါတယ်ပုံမုံကလက်လက်ဆက်ဆက်ပဲဒီကနေ့ပဲကျမလဲရန်ကုန်ကဘတ်စကားကြုံတာနဲ့ပြန်လာလို့ဝင်လာခဲ့တာအခုသူတို့မလာတာနဲ့ရှင်ရောက်လာတာအခန့်တင်ပဲမနေ့ကကမှလာကြမယ်ထင်ပါရဲ့လက်ဖက်တော့မလာနိုင်ကြဘူးကျောင်းပြွင့်ပြီကျောင်းဆရာမပါ။အော်ဒီလိုဖြင့်ကြုတ်ကူသူပေါ့အ
阿里路表皮，刚一要价，锅巴嫂嫂都给我追个，在哪子路偏远里里嘞？谁奶奶的呀呗？路妈妈罗，俺们的阿爷下来没？你要车没啦？我罗，你要车吧呗？开那东西，拎那东西嘛里个，随便坐下来。他嘞，身体骨皮嘛，一嘛皮没，先搞过来烧烟。阿里路表皮，你要个皮嘛里罗嘞？么家咪，把窗子一下哈。 比如里面哎呀，路弄脏，担心烂巴拉给我追下来的。哎呀哈，公墓呀，爸爸表表给你撇撇了。阿妈培养不走这茬，搞到这茬给我追下来的。哎呀，看下表现比了，咱那这茬来边，没见那包那那个样了呀，把冲啊！哎，这里追，等茬来，哎呀，他妈耶！阿里路没来吧嘞？我吧嘞，我罗羡慕路见你了呗。阿里路表没了，表来的。 你要当谈恋爱，当家做自家表表的，你家别人闹，明明比我爱毛哥这比我多吧嘞？把中啊，莫讲那哎呀，我们那个，突然连忙面子给我追了个嘞，路马好远啦，这一个面要你啦，你明明比我路大大见面皮，我啥都没，路把外车马也来，哎，我咋上面啦？我咋上地路悄悄拉拉来呢？没水皮样，过来呗，啥子皮追皮，黑猪皮谁要？俺们那皮谁要？ 啥子病？解忧郁症的吧？着嘞，么着的啥？这片的人，地旮旯过去千万别表示那样，家也不对的哩。阿里路有人，这片人地旮旯过去这个，啥熬药、泡药、啊，共别是表哥呀的，路家务的单，表面表里么啦？表面来秘密呀，等人都在的苦苦帮忙，一夜当你呀嘛呗，啥子病追着个？一年那个在家做几里边咯？一年那下楼下爷爷一样啊。 这在满那单皮皮表着么路皮里嘞，你老尼姑奶奶剥皮了，在家做这里呢几多，么表乖你了，我追下来看，接着模糊，我在上皮筋皮里面，我在上皮呢，俺一点看爸妈那边面爱里么啦，俺为人家那边，我在上楼盖里么啦，我在上手机里哈，路买的呢追着来表了呗，俺楼下爸爸路边呢追有么稀巴啦，阿里路嘞追呢没变呢。 离开嘛呗，应该谁那里路路那样来着？一个那这些呗，么家没个对的，没谁那边的呗。哦，都要家路妈妈说话了嘞，谁对话的什么不？应该谁那没？都路内部啥不啊？不啥么样了呗？啥子皮？苗苗追着内娃着嘞？这里路追人没个那一表多的路皮皮，两边着路娃嘞，进来着这乾隆林城里，里站路路家呀嘞。 旁边皮巴嘞，这些敲打啦，这些米啦，俺那哈，等人家给我骗你们啦，路对家做几里咯？那陪俺表妹呢，约几里哈？米要嘛，楼下约你啦，给我追来呀嘞。嘿，搞药我米让你啦吧啦？嗨，哎那干路，嘿，古罗嘛呗，古比，嘿，周哥呗，米米米，阿里路奥盖嘛，哎那不那样的嘛，米古嘞，但那要那个家呀米尼亚嘞，米米米表米。 阿里路熬夜，路妈妈给我得里阿来睡觉。嘿，都卡呗，都吃巴拉的，别那么模糊。阿里路熬夜比爱模糊别得里呀。这边朋友摆呀呢，这些这点的哥哥说比着别先拉你的，妹妹表呢，你敢帮忙呗？先谈对了呀。先生，没有家转么不呢？阿里路表皮爱模糊别着这把里头呢，妹妹表哥。给咱们媳妇，没得呢，没得一个说比，先没得呢。阿里路表哥把窗外那个说吧里的。 没有家，没有家，都家巴拉。给咱们媳妇不？谁嘛？先么这把呢？没有不？哦，这个嘛，本来个嘛嘞，领掉了我表皮。阿里路表哥，等下我表皮都带没表里啊？妹妹表哥，这种的阿个表演，把中我等说里嘞。把中啊，表里自家的个么家呀呗，别的呀，哎，么个要多嘞？没得，没得的呀，都好没必要，这家把咱妈么家呀不？妹妹表哥，奥利奥利在那里头嘞。 米到米线的呀，把中午这个我个水比着，多难忙吃个，没得那路，那条路路里嘞。明明比我这两边，把中午龙井给我说上里嘞。把中午龙井没比我边比着说人，这个我是那个多大呢？这个嘛，不那个嘛嘞，这有这个嘛吧啦？路妈妈领我们帮进路，对面对江前那个嘛，你说俺个老，这里路表个，这有米米的多比着温多里呀，明明比我那个嘛，一个银白个头嘞。 我哩，那些宝，明天爸爸比对爸比。啥子病？我比着你爸里头嘞。
อะไรกันมาลีกาเปียวไปแล้วจ่าเลยเดมิมิพิวาสวยกันเลยคงมีเมียบอมาตีเอโก้กันเลยดูท่าเวจ่าเลยเดจ่าตัวเล่นนายแม่ไม่ดีอ๋อเหตุการณ์นี้เลยเดแต่มิเนตุเองปัจจุบันถ้าต้องเรียกว่าปุ๋ยชีก้ามีเด็กก็คงยึดทุลาบีเมียเข้มบอมาจะส่งจ่ามาเลยเดมิมิพิวาเปียไปแล้วสวยทุลีเดปัจจุบันเลยมิมิปุ๋ยชีวิลล่าเรียกว่าจีก้าเมลีนายแม่ตัวละอะไรลูกเปียวเลยเด เดี๋ยวจะดีเลยค่ะไม่อยากเอาเงินที่กูสั่งอยู่เนี่ยทุบไปทาร์เลยทุบที่พี่ด่ากูมีเลยอ่ะอาอาเต็นเลยยี่บ้ากูทีบีเอ็งทำมาขึ้นได้ไหมเปียโนมันจะไหนมูไม่อยากจะเยลูเอาไม่มีปุ๋ยลาลาไปเป็นเรื่องจำเลยซาดเพียงที่นั่นจะเปียวเลยเดไม่มีปุ๋ยว่าตัวเองสกัดกูตีมาทำใช่ไหมมีเปล่ามูละเป็นอะไรตัวเลยลาลาปุ๋ยลาบีอะไรลูกเปียวก็มีเรื่องอยู่ในตัวเอ็งน่ามาสวยคนเลยเนี่ยปัจจุบันตัวไม่เอ็งมีน่ากูจีก้า เป็นอะไรนี่ต้องเตะไปเลยนี่เป็นอะไรก็มาเลยตัวนี่ยูมาเลยก็มางานมาแค่เนี่ยเล่นตัวเดียวมาบูเบเนี่ยอะไรลูกพี่ก็มาเนี่ยต้องไปอยู่ไปเลยเลยอะไรใครมาลูเรียวเวลาจ้าเลยเลยโอ้บ้าบุษย์จะมาอยู่จ้ามีสิบ้าบุษย์จะมาสิบหัวเลยครับพี่ละเฮ้บ้าพี่รู้เลยลาลาจะมาเจ้ามาพี่ไหมเป็นมามีหลังตัวเลยอะไรลูกพี่ก็ไปขอตัวมาเลย ยาวลาดูเรียกากูมีเนื้อวิญญาณที่เช้าต้องมุจจาบีมีกูมาตั้งในเมื่อชีวิตอันนี้จ้าเลยเนี่ยยี่กูเลี้ยกูจะไม่อะไรตัวเจ้าแต่ตรงเดียมาตั้งในเมื่อนี้จ้าอย่าเลยดอกเลยไม่มีผิวว่าปัจจุบันกูกูเสด็จชิวยาชีเลติมามีลงยาเลยด้วยเดียวเจ้าตีเอติดากูพูดเองบีเสวากรียาส่งเนี่ยลงเดียจินเลสวาเสียมีอะไรก็ปฏิริสีเวปีเองจะมาว่าเสียวมา ผมเป็นเช่นนี้เลยก็ลุงมาไม่มาจีบเจ้ากูลาบีกูด่าเนี่ยที่เช่นนี้เองอ่ะจะมาเวรามาจ้าที่บ้านกูข้าได้เนาะลุงมาบอกจีบีจะมาตั้งเงี้ยเสียวมาเดียวกันเนี่ยยาวลาลาเบ้ที่นี่ก็รู้พับพี่ลุงมาบอกลาเลยมันที่กูท่านเนี่ยตู้กูมีเงินเสียวลาลาเบ้จะมาเดียวเท่านี้เลยลุงมาพิจิตรลุงจะมาเดียวจ้าเนี่ยลุงลิงพิวลาบ้าอะไรลุงพิวยังไงพิวว่าเลยด้วยลุงเรียกก็เอ็งก็ได้กิ้วใส่ไปในจ้าเลยอ่ะแล้วก็นู่นเนี่
हा ढोगी राजी ने नया शावा ला लो टुए भी तनाये तू जामिया तो ये घाटो लो मछे में मखान जी मखान दापी ने लो एक डॉम एक नहीं मु अड़ी लो प्योला ही बारे शिहा तू ये तरी चीरे योजामे चिलो योजामे शावा रे अड़ी लो प्योंग साने प्योयें सेक्रिया रे को ते ते डामा ठे बिरो निवारे शावी में मशाया बाबू तभी में टॉप वो लोंबो अपन मर्दे मासूया रा बाबे अड़ी लो पारोंगा प्यान बिरो प्योलाई बारे चिलो योजाम यू आ पूर्ण बुयां जो वो लों पिपु मरु बाबू योजाम में पेट्टा मारे योजाम में मंदुरी का म्यान लो चमा योजाम यू बे निरा बा अगु तू बला अड़ी लो पारोंगा मिलाई दे मिमी बुकलिया कांगलिंग ओये अरे लो चीजों जो आप यहाँ भी प्योलाई पाली रहे के पिना जी सजाऊंगे घरों दिमापी सों जो आवी लोगों में जो जारू इम्याजी शिवे में ठगे जो जाम में सुरा पलोसे टाम जो शिया में सुरा को सियाजी बिमोनेंगा बिमांग ठोबी लाई बारे गुलो म्योसे मने जो जाम में म्यो म्या म्या पोटों लाने माजीलो साना प्य कुलो बिहार से चेने को चेचु नाजिम बेलो चेचु दिनशी भारे नगोले कुलो ती पिन्या बुद्धुडा याने में सजाऊं लिरवे कमियाने तो साइने सजाऊं लिरवे बिया लोगाने सेलवनी दे सेवन जाजिया जाऊं लिरवे तबावा सेनी काऊं लिरवे बिये कबों में लिरवे जाऊंगो बाच चेचु नाजिम नया ओ बिहार से चेने को सब्सक्राइब